ହ୍ୟାଲୋ। ଆମର୍ ରାଜୁ ମାମୁକେ ମୁଇଁ ଅନୁରୋଧ କରୁଛେଁ, ଗୁଟେ କଥା କହବାର୍ ଲାଗି ପଡ଼ବା। ଆମେ ତ ଛାଡ଼ିଦେଲୁନ ବହୁତ ଦିନୁ, ତ ମୁଇଁ ବି ପାଞ୍ଚଟା ସାତଟା ଗୁରୁ କରିଛେଁ। ଆମର୍ ରାଜୁ ମାମୁ ବି ମୋର୍ ଗୁଟେ ଗୁରୁ ଏ। ହେଁ? ରାଇଟ୍। ତ କୃଷ୍ଣ ପାଠ ପଢ଼ିଥିଲେ ଅବନ୍ତୀ ନଗରରେ ଶାନ୍ତିପନି ପଣ୍ଡା ଘରନ। ଶାନ୍ତିପନି ପଣ୍ଡା ଘରେ ପାଠ ପଢ଼ିଥିଲେ। 14 ଦିନ ହେବା। 14 ଦିନ କେବଳ କିମ୍ବା ପାଠ 3 ଦିନ ହଉ। ସତ କଥା। କିନ୍ତୁ ରାଧା କେନ୍ ନବରା ପାଠ ପଢ଼ିଥିଲେ, ଇଟା ତ ତାକର ଯୋଗ୍ୟତା ନାଇଁ ସେ କହବାର୍ ଲାଗି, ଦୁତି ବାହାରିଛନ୍। କିନ୍ତୁ ଯେହେତୁ ଆମର ଗୁରୁ ବୋଲି ମୁଇଁ ଅନୁରୋଧ ଗୁରୁ କରୁଛେଁ। ହଏ, ହଏ, ହଏ। ତ ରାଧା କେନ୍ ନବରା ପାଠ ପଢ଼ିଥିଲେ, ହଁ। ଆର୍ କେତେ ଦିନ ପଢ଼ିଥିଲେ, ଆର୍ ରାଧାର ବିଦ୍ୟା ଗୁରୁ କିଏ, ଆର୍ ତାହା ଯେତେବେଲେ ଯେତେବେଲେ କୃଷ୍ଣ ଭଗବାନ ପାଠ ସାରିକିରି ଫିରୁଥିଲେ, ଫିରୁଥିଲେ, ସେତେବେଲେ ଘରୁ, ସେଇ ସମୟରେ ରୁକ୍ମିଣୀ ସ୍ୱୟଂବର ହଉଥିଲା। ତ ରାଧା ପାଠ ସାରିକରି ଫିରୁଥିଲା ବେଲେ କାଁ ସ୍ୱୟଂବର ହଉଥିଲା? ଇଟା ମୁଇଁ ମୋର୍ ମାମୁକେ ଅନୁରୋଧ କରୁଛେଁ। ଗୁରୁଙ୍କୁ ଅନୁରୋଧ କରୁଛେଁ। ମୁଇଁ ଛଟା ସାତଟା ଗୁରୁ ଗଲି, କାହିଁ ନି ପାଇଲି ଉତ୍ତର। ସତ୍ କଥା। ସେଥିର୍ଲାଗି ମୁଇଁ ଅନୁରୋଧ କରୁଛେଁ, ମୋର୍ ମାମୁ ଟିକେ ଯାହାକୁ କରୁଥିଲ ଲୟ ସେ ଆସି ହୋଇଲା ଉଦୟ। ଯାହାକେ ଛଅ ଥର ପଚରିଥିଲ, ନେଇ ଖାତା ଥି ଲେଖୁଥାଇ ନେଇ ତମର ଗୁରୁ। ଆଜି ଜନା ପଡ଼ବା। ତ ମୋର୍ ମାମା କାଣା ପ୍ରଶ୍ନ କରିକିରି ଗଲେ, ଯେତେବେଲେ କୃଷ୍ଣ ଭଗବାନ ଅବନ୍ତୀ ନଗରରେ ପାଠ ପଢ଼ି ଯାଇଥିଲେ ଶାନ୍ତିପନି ପଣ୍ଡା ଘରକେ, 14 ଦିନରେ ପାଠ ସାରି କୃଷ୍ଣ ଭଗବାନ ଗୁରୁ ଦକ୍ଷିଣା ଦେଇଦେଲେ, ଫିରୁଥିଲେ, ଫିରଲା ସମୟରେ ତାମାନେ କାଁ ବୋଇଲ ରୁକ୍ମିଣୀଙ୍କର ସ୍ୱୟଂବର ଚାଲିଥିଲା। ତ ରାଧା ଯେତେବେଲେ ପାଠ ପଢ଼ି ଯାଇଥିଲେ, ତାଙ୍କର ଫିରଲା ସମୟରେ କାର ସ୍ୱୟଂବର ଚାଲିଥିଲା? ମାମୁ, ମୋର ଏ ସମାରୁ। ମୋର ସେଇଟା ମୋର କଥା ଉଡ ସୀତେ ବଲ। ହଁ। ଉଲ୍ଟିଆ କଥା ଏଇଟା। ହଁ। ବୋଲେ କୃଷ୍ଣ ଭଗବାନ ପାର ହେଇଗଲେ ଏଇଟା। ଛାଡ଼ି ଦେ। ଛାଡ଼ି ନ ବୁଦା। ରାଧାଙ୍କର ଗୁରୁ କିଏ? ହଁ। ରାଧାଙ୍କର ଅନେକ ଗୁରୁ ଅଛନ୍। ଅନେକ ଗୁରୁ। କୃଷ୍ଣ ଭଗବାନଙ୍କର ଅନେକ ଥିଲେ। ବାଡ଼ି ଶିକ୍ଷା ଗୁରୁ ଥିଲେ। ହଁ। ବାଡ଼ି ଶିକ୍ଷା ଗୁରୁ ଅଲଗା ନାଁ ଅଛେ। ଇନୁ କହବାଟା ଫେଲ ହେବା। ଫେଲ, ଫେଲ। ବିଦ୍ୟା ଶିକ୍ଷା ଗୁରୁ ହଉଛନ୍ ଅବନ୍ତୀ ନଗର କେ ଶାନ୍ତିପନି ପଣ୍ଡା, ହେଟା ବି ଅଲଗା ହେଟା। ଅଲଗା। ଅନେକ ଗୁରୁ ଅନେକ ବିଦ୍ୟା ତାକେ ଶିଖେଇଛନ୍। ବାସ୍, ବାସ୍। ରାଧାଙ୍କର ମଧ୍ୟ ଅନେକ ଗୁରୁ ଅଛେ। ହୟ, ହୟ। ହୟ। ଆଏ ଶୁଣ, ଶୁଣ, ଆର୍ ଜ୍ଞାନୀ ଜନେ, ହେ ତୁମେ କର ହୋ ଶ୍ରବଣ। ଛାଡ଼ି ଦେବୁ ଯେ। ଏ ଶୁଣ, ଶୁଣ, ଜ୍ଞାନୀ ଜନେ, ତୁମେ କର ହେ ଶ୍ରବଣ। ଆଗୋ ରାଧାଙ୍କର ହେ ଗୁରୁ କଥା ହେତୁ କର ମନ। ମାମୁ। ଓ! ଦିନେ କାଣା ହେଇଥିଲା? କାଣା ହେଲା? ଆଗୋ ଦାଣ୍ଡର ମେଲରେ ଜାଣ ସେ ରାଧିକା ସୁନ୍ଦରୀ। ଆଗୋ ଦାଣ୍ଡର ମେଲରେ ଜାଣ ସେ ରାଧିକା ସୁନ୍ଦରୀ। ଆଗୋ ଖେଳ କରୁଥିଲେ ଜାଣ ତା ସଖୀଙ୍କୁ ଆବରି। ମାମୁ। ଓ! ଯେ ମଝା ଦାଣ୍ଡ ବୋଇଲେ ଜାଣିଛୁ କି ନି? ମଝା ଖୁଲି। ଆଚ୍ଛା। ରାଧିକା ସାଙ୍ଗେ, ହଏ, ଅନେକ ସଖୀ ମାନେ ଖେଳୁଥିଲେ। ଆଚ୍ଛା, ଆଚ୍ଛା। ସେ ଜାଗାରେ କିଏ ଗାଉଥିଲେ ସାର୍, ଜାଣିଛୁ କି ନି? ହଁ, ହଁ। ଦୁର୍ବାସା ଋଷି ଆସୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହଏ, ହଏ। ଆଗ ଦୁର୍ବାସା ଋଷି ଆସିଣ ମନରେ ପାଞ୍ଚିଲେ। ଆଗ ଦୁର୍ବାସା ଋଷି ଆସିଣ ମନରେ ପାଞ୍ଚିଲେ। ବିଚାରିଲେ। ହେ ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ମାମୁଁ। ଓ। ଯେଲେ ଦୁର୍ବାସର ଦାସ ଦେଖିଲେ। ଆଚ୍ଛା। ଅଷ୍ଟସଖୀ ମାନେ ରାଧା ଖେଲୁଛନ୍। ହଏ, ହଏ। ସେ ରାଧାଙ୍କର କାଣା ଗୁଣ ଦେଖିକରି ବାସ୍। ଶିଷ୍ୟ କଲେ ଜାଣିଛ କି ନି ମାମୁଁ? କହ। ପଞ୍ଚଗୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ହଏ। ନୃସିଂହ ପୁରାଣରେ ପ୍ରମାଣ ସେ ତୃତୀୟ ଖଣ୍ଡରେ। କାଁ ବୋଲିକିରି? କାଁ ବୋଲିକିରି? ବାବୁରେ। ହଁ, ହଁ। ମାମୁଁ। ମୋର ବୃତ୍ତି ଘରେ କାଁ ବୋଇଲେ, ଯେତେବେଳେ ସେହି ଗ୍ରାମ ଦାଣ୍ଡ ମଧ୍ୟରେ ବର୍ତ୍ତମାନ ଅନେକ ସଖୀ ଧରିକି ରାଧା ତାମାନେ ଖେଳ ଘର କରୁଥିଲେ, ହଁ। ଏଇ ସମୟକେ ସିଆଡୁ ଦୁର୍ବାସା ଋଷି ଆସୁଥିଲେ। ଆଚ୍ଛା, ଆଚ୍ଛା। ତ ଯେତେବେଳେ ଦୁର୍ବାସା ଋଷି ଆସୁଥିଲେ, ରାଧାଙ୍କର କେନ୍ ଗୁଣକେ ଦେଖିକରି ରାଧାଙ୍କୁ ଶିଷ୍ୟ କରିଥିଲେ? ବାସ୍, ବାସ୍, ବାସ୍। ଇଟା ଆଜି କହବାର ଲାଗି ପଡବା ତାମାନେ। ହଁ, ହଁ। ଓ। ପଞ୍ଚ ଗୁଣ ଥିଲା ତାଙ୍କର। Right, right. କେନ୍ କେନ୍ ଗୁଣ ଥିଲା ତାଙ୍କର? ହଏ, ହଏ। ହଁ। ମାମୁଁ। ଓ। ହେ ରାଧା ଜନ୍ମ ଦେଲେ କୁହାଯାଏସି। ହଏ। କାଁ ବୋଲି କୁହାଯାଏସି? କାଁ ବୋଲିକିରି? କହିଦେ। ସତ, ରଜ, ତମ ଏଇ ତିନି ଗୁଣ ଛାଡ଼ିଦେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଗୁଣ ତ ଅନେକ ପ୍ରକାର ଅଛି। ହଁ, ହଁ। ହଁ। ମାମୁଁ। ଓ। ପଞ୍ଚଗୁଣ ହଉଛେ କାଣା ଜାଣିଛୁ? ହଇ ଗୋ। କାମ, କ୍ରୋଧ, ଲୋଭ, ମୋହ, ବାସ୍, ମୈଥୁନ, ଏଇ ପଞ୍ଚଗୁଣ ଧରିକରି ଯେ ରାଧାଙ୍କର ଅଧିକା ହେଲା। ଅଧିକା। ସେ ରାଧିକା ନାମ ଗୋଟେ କା ଅକ୍ଷରଟେ ବଢେଇଦେଲେ, ଦୁର୍ବାସା ଋଷି କା ଅକ୍ଷର ଦେଖିଲେ ରାଧିକା। ଆଚ୍ଛା। ରାଧା ନାମ ଥିଲା ନିହେଲେ। ଯେ ରାଧାର କେନ୍ ଗୁଣକେ ଦେଖିକରି ଦୁର୍ବାସା ଋଷି ଶିଷ୍ୟ କରିଥିଲେ ରାଧା। ତାପରେ ମାମୁଁ। ଓ। ଗଜା କାଣା ଜାଣିଛୁ କି ନି? କହିଦିଏ। କୃଷ୍ଣ ପୁରାଣ ପ୍ରମାଣ ଅଛି। ହଁ। ଆଗୋ ମାମୁଁ, ଶୁନ। ଆଗୋ କାମରେ ସିଦ୍ଧ ସାବିତ୍ରୀ ନାୟକା, କାମ କ୍ରୋଧ ଲୋଭକୁ କରି ଏକା, କାଳ କାଳ ଭଜି ରହିଛି ଏକା, ତାର ପୁଣ୍ୟ ହୋଇ ପୂଜିଲେ ଅମ୍ବିକା ଗୋ, କାମ ବୀଜରେ ଅଧିକା। ଏ କାମେ ମୁଁ ଆସକ୍ତ, କବି ମୁଖେ ଖ୍ୟାତ, ତେଣୁ ମୋର ନାମ ରାଧିକା ଯେ। ଏଇ! ଜୟ ସୀତାରାମ, ଜୟ ସୀତାରାମ, ଜୟ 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 ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ବୀଜ ହେବାରୁ ଅଧିକା ନାମ ଦେଲେ ମୋର ଅଧିକା। ଆଚ୍ଛା। ଶ୍ରୀ ବୀଜ, ଲଜ୍ଜା ବୀଜ, କାମ ବୀଜ, ବାଣ ବୀଜ ଏବଂ ମୋହ ବୀଜ। ବାସ୍, ବାସ୍, ବାସ୍। ଏଇ ପଞ୍ଚ ବୀଜ ଅଧିକା ହେବାରୁ ରାଧିକା ହେଇଥିଲା। ରାଇଟ୍। ରାଧା ନା ହଉଛି ରାଧା ଖାଲି। ରାଧା, ହଁ, ହଁ। ମୁଁ ଦେଖିଲି। ହଁ। ରାଧାଙ୍କ ଲାବଣ୍ୟ ରୂପ ଦେଖିକରି। ବାସ୍। ହେଁ? ହଏ ଗୋ। କା ଫେର ଲଗେଇ ରାଧିକା ନାମ। କା ଫେର ଲଗେଇଦେଲେ। ରାଧା ହେଲା। ରାଇଟ୍, ରାଇଟ୍। ହେଁ? ଏକ ନମ୍ବର। ହଁ। ମାମୁଁ ଗୋ। ଓ। ହେଁ? ନୃସିଂହ ପୁରାଣେ ଏ କଥା ଜାଣ, ଲେଖି ଅଛନ୍ତି ଯେ ଏ ପୀତାମ୍ବର। ଏ ଦୋଷ ନ ଧରିବ ହେ ସାଧୁ ନର, ଜୟ ଜୟ ହେ ହୀନ ସନ୍ତୋଷ ଯେ ଘେନବାରେ ଦୟା କର। ହେ ତୁମ ଚରଣରେ ଶରଣ ପଶୁଛି, ଆହେ ଶୁଣ ସନ୍ଥ ନର। ବାବୁ। ହଁ। କାଣା କହୁଛେ କହ। ନାଇଁ, ନାଇଁ, ହେଲା କି ନାଇଁ ହେଲା କହ ବୋଲେ ମୁଇଁ ଆର୍ କେତେବେଲେ କହ, ସାଡ଼େ ପଚରେ ଦେଖ, ହେଲା କି ନାଇଁ ହେଲା ଅଛି। ଓଡ଼ିଆ ନାଇଁ କହ। ହେଲା କି ନାଇଁ କହ। ହେଲା, ହେଲା। ନାଇଁ, ନାଇଁ, ହେଇଛେ, ହେଇଛେ, ହେବାରଟା ହେଇଛେ। ନା, ନା, ମୁନିଙ୍କ ନାନା ମତ, ଯାହାକୁ ଯେମନ୍ତ ବର। ବାସ୍, ବାସ୍, ବାସ୍। ଯେ ତାହେଲେ ଯୌଥ ନେ? କୃଷ୍ଣଙ୍କର ଗୁରୁ ବି ଅନେକ ପ୍ରକାର ଅଛନ୍। ଆଗ। ରାଧାଙ୍କର ଗୁରୁ ବି ଅନେକ। ଧୁତି। ଗୋ, ତମକେ କିଛି ନାଇଁ କହବା, ହେଲା। ନେଲେ ହସଲେ ନ। ହଏ, ହଏ। ତାହେଲେ ଯୌଥ ନେ? ତାହେଲେ ମୋର୍ କଥା କହିଦିଅ, କହିଲି। ସଖା। ଓ। ଆରେ ଧୁତି ବି ଦାନ ଖୁଗିଏ ନ ଏଇଟା। ଧୁତି ଏକ ନମ୍ବର। ହେ ଧୁତି ଶୁନ ତ ଗୋ, ଧୁତି ଦେଖ ତ ଗୋ, ଧୁତି ଶୁନ ତ ଗୋ। ଆରେ ମୁଁ ପରା ନନ୍ଦ କୁମର। ଧୁତି ଦେଖ ତ ଗୋ, ଧୁତି ଶୁନ ତ ଗୋ, ଧୁତି କହେବ ତ ଗୋ। ହେ ମୁଁ ପରା ନନ୍ଦ କୁମର। ହେ ଅପୂର୍ବ ସୁନ୍ଦର କେ ତାକୁ ଗଢ଼ିଲା, ଅପୂର୍ବ ସୁନ୍ଦର କେ ତାକୁ ଗଢ଼ିଲା, ସେ ଯେ ନିଜ ଅର୍ଦ୍ଧ ମୋର। ଅପୂର୍ବ ସୁନ୍ଦର କେ ତାକୁ ଗଢ଼ିଲା, ଅପୂର୍ବ ସୁନ୍ଦର କେ ତାକୁ ଗଢ଼ିଲା, ସେ ଯେ ଅର୍ଦ୍ଧ ଅଙ୍ଗ ମୋର। ଦୂତୀ ଶୁନ ତ ଗୋ, ଦୂତୀ କହେବ ତ ଗୋ, ହେ ମୁଁ ପରା ନନ୍ଦ କୁମର। ଝୁଲଇ ରେ, ହେ ଦିଶଇ କେଡ଼େ ସୁନ୍ଦର। ଆଗୋ ଦୂତୀ, ହେ ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର, ଆହା ସେ ପରା ଭଉଣୀ ମୋର। ହେ ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର। ଆହା ସେ ପରା ଭଉଣୀ ମୋର। ହେ ବାଲ୍ୟକାଲେ ମାତା କୂଳେ ଦେଖିଥିଲି, ବାଲ୍ୟକାଲେ ମାତା କୂଳେ ଦେଖିଥିଲି, ଖାଉଥିଲା ମାତା କ୍ଷୀର। ଦୂତୀ ଶୁଣ ତ ଗୋ, ଦୂତୀ କହେବ ତ ଗୋ, ହେ ସେ ଯେ ଅର୍ଦ୍ଧ ଅଙ୍ଗ ମୋର। ଆଗୋ ଦୂତୀ, ହେ ତାହା ବିନା ଧନ ନ ବୁଝଇ ମନ, ଅସ୍ଥିର ଲାଗେ ଶରୀର, ଅସ୍ଥିର ଲାଗେ ଶରୀର। ହେ ରାଜୁ ବୋଲେ ଧନ ଆନି ତ ଦେବନ, ରାଜୁ ବୋଲେ ଧନ ଆନି ତ ଦେବନ, କରୁଅଛେ ଯେ ଜୁହାର। ଦୂତୀ କହେବ ତ ଗୋ, ଦୂତୀ ଶୁନ ତ ଗୋ, ହେ ମୁଁ ପରା ନନ୍ଦ କୁମାର। ଘାଟରେ ତୋତେ କାହ୍ନୁ ଦେଖିଅଛେ ତୋତେ ମା, କାହ୍ନୁ ଦେଖିଅଛେ ତୋତେ। ନିଦ ନାହିଁ ସେ କଲା କାହ୍ନୁର ଜାଣ, ନିଦ ନାହିଁ ସେ କଲା। ତମର କଥା ମୁଇଁ ବୁଝି ପାରନି ନ, ଯେନ୍ କଥାବାର୍ତ୍ତା କହୁଛ, ହେ କଥାବାର୍ତ୍ତା ନାଇଁ ଚଲନ୍ତା। ହେଲା ଜେନି ହେ। ଏ ସୈନୀ, ଆଜି ମଧୁରାତି ଆଗୋ ଦୂତୀ, ସେ ମୋ କାଟନେ ରହେଲେ ମାତି। ନାଇଁ ଚଲନ୍ତା ପିଲା। ହଁ। ହେନ୍ତା ନାଇଁ, ସେଟା ହେଇ ନାଇଁ ପାରେ ଗୋ, ତମର ଶାନ୍ତ କର, ଶାନ୍ତ ହେଇଯିମା ଆମେ। ଆଗୋ ମାମୁ ଗୋ, ଓଏ! ଆଜି ମଧୁରାତି ଆଗୋ ଦୂତୀ, ଏ ସେ ମୋ କାଟନେ ରହେଲେ ମାତି। ଆର୍ ବାସି ହେଲା ପୂଜା ଫୁଲ ତାଙ୍କର ଲାଗି ଦୂତୀ। ବାସି ହେଲା ପୂଜା। ବାସି ହେଲା ପୂଜା ପୁଷ୍ପ ତାଙ୍କର ଲାଗି ଦୂତୀ। ଏ ସେ ମୋ କହିଥିଲେ କାନେ କାନେ, ମତେ ଭୁଲି ଯାଇ ବାବୁ ଗୋ ମାତି ଗଲେ କାରଠାନେ। ସେ ମୋ କହିଥିଲେ କାନେ କାନେ ମା, ମତେ ଭୁଲି ଯାଇ ବାବୁ ଗୋ ମାତି ଗଲେ କାରଠାନେ। ବାସି ହେଲା ପୂଜା ଫୁଲ କିଛି ରେ। ଆଜି ମଧୁରାତି ଆଗୋ ଦୂତୀ, ସେ ମୋ କାଟନେ ରହେଲେ ମାତି। ବାସି ହେଲା ପୂଜା ପୁଷ୍ପ ତାଙ୍କର ଲାଗି ଦୂତୀ। ତାହେଲେ ନାଇଁ ହେଇପାରେ ଲୋ, ହେ କଥାବାର୍ତ୍ତା। ଦୂତିକା ବୋଇଲେ ଯାଉଛି ମୁହିଁ, ଆର୍ ମୋର୍ ବଲ ସଜନୀ ମାନେ। ସଜନୀ, ତୁମେ କାହିଁ ଯାଇଥିଲ, କାଣା ହେଇଥିଲ, ମୁଇଁ କିଛି ସୋର୍ ନାଇଁ ପାଇଲି। କହିଲି କିନି, କାହ୍ନୁ ଗଲାଇ କହିଲି କିନି, ଗୀତ ଗାଇଲି କିନି। ଶୁଣ ରେ ସଜନୀ, ହେ କଥାବାର୍ତ୍ତା ମାନେ ହେବା କେ? ଆଗୋ ମାମୁ ଗୋ, କାଁଥି ଲାଗି ଜାଣିଛ ପିଲା, ସେ ପିଲାକେ ତମେ ଭଞ୍ଜା ବୋଲି କହେସି ଗୋ। ହେ ମାଇ ଭଞ୍ଜା, ହେନ୍ତା ହେସି କେଁ? ନାଇଁ ବୁତା। ତୁମର ଚଲୁଛେ କି ଚଲବାର କହ। ଆମର ଆଡ଼େ ଚଲୁଛେ ବୁତା। କିଏ ଜାନେ ଗୋ? ସଜନୀ। ହଁ, ହଁ। ଏ ସଜନୀ, ଆଗୋ କି ପାଇଁ କହୁଛ ନୀତି ଲୋ ଆଗୋ ଦୂତୀ। ହେ କି ପାଇଁ କହୁଛ ଅନୀତି? ସଜନୀ, ଆର୍ କି ପାଇଁ କହୁଛ ଅନୀତି ଲୋ ଆଗୋ ଦୂତୀ? କି ପାଇଁ କହୁଛ ଅନୀତି? ମୁହିଁ ବୃଷଭାନୁ ବାଲା, ସେ ତ ନନ୍ଦ ରଜାର ବଲା। ସେ ତ ନନ୍ଦ ରଜାର ବଲା, ମୁହିଁ ବୃଷଭାନୁ ବାଲା। ମାନରେ ବଡ଼ ଯେ ସେ ଶ୍ରୀପତି ଲୋ ଆଗୋ ଦୂତୀ, କି ପାଇଁ କହୁଛ ଅନୀତି? ସଜନୀ ଲୋ, ତାହେଲେ ତମେ ଯ ସେ ପିଲା କହିଦେବ, ପିଲା ଆସିବେ ଲୋ। ଦେଖ, ବେଲ୍ ଉଦି ଯାଉଛେ। ଆଗୋ ମାମୁ ଗୋ, ତାପରେ ଜାଣିଛ ପିଲା? ହଏ, ହଏ। ଏମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁଟେ କର ଲୋ ଘିଚିବା ବୁଢ଼ା ହୁଡ଼ାର। ଆଗୋ ତୁତି ପରବେଶ। କୃଷ୍ଣ ପାଶର। ମାମୁ। ଓଏ! ସେ ପିଲା ଶୁଇ ଶୁଆ ପଡଲା କେଁ? ହଁ, ବାବୁ ଶୁଇ ପଡିଥିବେ। ଚାଲ, ଚାଲ, ଦେଖ, ଦେଖ, ଦେଖ। ଆଗୋ ଦେଖି, ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ମାମୁ ଗୋ! ଓଏ! ଯୁଗି ଚାଟି ପହରରେ, ଆରେ ଏବେ ବୋଲି ରେ ମହୁଲ ଝାର। ଯୁଗି ଚାଟି ପହରରେ, ଆବେ ବୋଲି ଗା ମହୁଲ ଝାର। କଥା କହିଦେ, କହିଦେ, କଥା କହିଦେ, କହିଦେ। ଏ କଥା କହିଦେ କରି ବିଚାର ରେ, ଆବେ ବୋଲି ରେ ମହୁଲ ଝାର। ଯୁଗି ଚାଟି ପହରରେ, ଆବେ ବୋଲି ରେ ମହୁଲ ଝାର। ଏ ହୋ! ଇଆଡ଼େ ଦେଖ। ବାରତରା ଥି ବୁଲଲି ମେକା, ଅନ୍ଧାର ରାତି ବଏଠା ଦେଖା। ମାଗୋ, ମାଗୋ, ମାଗୋ। ଏ ହୋ! ବାରତରା ଥି ବୁଲଲି ମେକା, ଅନ୍ଧାର ରାତି ବଏଠା ଦେଖା। ସତେ। ବାରକେ ସମଲାଛେ। କାଁ ହେଲା ଗୋ? ଉର୍ଘା ମେତା ହେଲୁନ ଦୂତୀ, ଆ ମଖି ଦେବତୀ। ଫୁଲୁଛେ, ଫୁଲୁଛେ। ଏ ହୋ! ଇଆଡ଼େ ଦେଖ। ହଁ। ପୁନି ପତର ପାନ ଟଲମଲ ତହିରେ ରଖିଲି ଗୁଆ। କାଁ ହେଲା ଗୋ? ତୁଇ ତୋର ନୁନି ଛୁଆ ପାଇଛୁ, କାହିଁ ଗଲା ଛୁଆର ବୁଆ? ଘରେ ଅଛନ୍। ଏ ଓ ଦଲାକ, ଦଲାକ ଦଲ। ହଁ। ହୋଇ ଗୋ ଦଲାକ, ଦଲାକ ଦଲ। କାଁ ହେଲା? ପଇସା ଦେମି ଘଏତା ବଲ। କହୁଥା। ପୁଡ଼ଖରସି ମାଡ଼ି ଦେଲେ କା ଫସ୍ କରସି। ହଏ, ହଏ। ପୁଡ଼ଖରସି ମାଡ଼ି ଦେଲେ କା ଫସ୍ କରସି। କାଁ ହେଲା? ଟେଙ୍ଗନି ମାଛର କଣ୍ଟା। ହଁ, ହଁ। ଇଆଡ଼େ ସିଆଡ଼େ କେତେ ହେସ ହୋଏ ଗୋ ଦୂତୀ। ଏ ଗୋ। ଆଗୋ ଦୂତୀ। କାଁ ହେଲା? ରଚକି ଯିବା ଅଣ୍ଟା। ମରୁଥା। ଏ ହୋ, ଇଆଡ଼େ ଦେଖ। କହୁଥା। ଏ ରସ। କାଏଁ ଗୋ ରସ? ହୋଏ ଗୋ ରସ। ହେଲା ରେ। ଏ ରସ ବାଙ୍ଗରି। ଟୋଲମୁଜି ପୁରା ଧାଙ୍ଗରି। ସତେ? ଦା ରଖିଦେଲି କରପନେ। ମାଗୋ। ଇଲା ରଖିଦେଲି କରପନେ। କାଁ ହେଲା ରେ? ଉଲ୍ଟି ପୁଲ୍ଟି ଦେଖ ଦୂତୀ ମୋର ଘିନି ଦେଲା ଦର୍ପନେ। ବୁଲୁଛେଁ। ସେମି ପତ୍ର ଲେମି। ହଁ, ହଁ। ତୋର ମା ବୁଆ କାଁ କରବେ ହୋଏ ଗୋ ଦୂତୀ ମୋହନି ଲଗେଇ ନେମି। ସତେ କ? ଅଷାଢ଼ ମାସ ଲିମ୍ ଫୁଲ୍। ହଁ। ଅଷାଢ଼ ମାସ ଲିମ୍ ଫୁଲ୍। କାଁ ହେଲା? ତା ଲାଗି ଯାଉ ବିଲକୁଲ। ଲାଗି ଯାଉ। ହାୟ ତୋର ଦିଲ ଦୁଇଟା ବୋଲି ଜାନିଥିଲେ ରେ। ହାୟ ତୋର ଦିଲ ଦୁଇଟା ବୋଲି ଜାନିଥିଲେ ଗା। ତତେ ଭଲ୍ ନାଇଁ ପାଇଥିତି। ମାଗୋ। ତତେ ପ୍ୟାର ନାଇଁ କରିଥିତି। ହାୟ, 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 ବଡ଼େ ଅସତୀ। ଏ ମୋର୍ ସେବତୀ, ହାୟ ମୋର୍ ସେବତୀ, ଦେଖ ମୋର୍ ସେବତୀ। ହାୟ, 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 ବଡ଼େ ଅସତୀ। ଓଏ! ଆଗୋ ଦୂତୀ ପରବେଶ କୃଷ୍ଣ। ମାସର। ଓ ବିଶ୍ୱ। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଦେଖିଣ ଯଶୋଦା ସୁତ, ଆରେ ପଚାରନ୍ତି ସହିକି ବୋଇଲେ ନାହିଁ, ହେ ଦୂତୀକେ ଗୋ। ସଖୀରେ କହ ଦୋଷ ହେଉଛି ତ ଗୋ, କହ ଦୋଷ ହେଉଛି ତ। କି କଲା କେନୁ? ତୁ ମାଇହୁର ଦିଶନି ଗଲା ମୁଇଁ। ହଁ। ଯେ ମା ଗୋ, କେତେ କେତେ କାଣା କାଣା କରି କହିଲା। ବହୁତ ପ୍ରକାରରେ ବୁଝେଇ ଦେଖଲୁ ରେ ବାବୁରେ। କାଁ ବୋଇଲ, କାଁ ବୋଇଲ? ମାଇ ବୋଇଲେ। ମୁହ୍ଲା ନି ବୋଇଲେ। ମୁହ୍ଲା ନି ବୋଇଲେ। ମୁହ୍ଲା ନି ବୋଇଲେ। ସେ ନି ବୋଇଲେ, ସେ ପିଲା ଯେ କହିଦେବ ଯେ ଆସେ ବୋଇଲେ। ଛି ରେ, ଛି ରେ। ମୁଇଁ ଯାଉଛେଁ ତାହେଲେ ପିଲା। ମୁଇଁ କାହିଁ ଯିମି ହେ ପିଲା ନିକେ, ଛି ରେ। ମା ଗୋ। ହେଡ଼େ ମୁଟାଟା, ବୁଆ ଗୋ, ମୁଇଁ କେନ୍ତା ବୋଇଲି। ଏ ଯେ ଦୂତୀ, ଆର୍ ଖାଇ ନି ଯାତ ଗୋ। ଆର୍ ନି କେନ୍ ମା? ଇ ଥରେ ରଜ, ଆଜ୍ ଦିନର ତମକେ ଯଦି ମୁଇଁ କେଭେ କହେମି ବେଲେ ବି କହେବ। ନାଇଁ ଗୋ। ହଁ। ଇ ବିରକେଲ ଗାଥି ମୁଇଁ ନି ଯାଏ ମା। ହଁ। ନାଇଁ ଗୋ। ଛି ରେ, ପିଲା ମିସ୍ତ୍ରୀ। ପିଲା ନା ଠିକ୍ ନାଇଁ ସିନା। ପିଲା ମିସ୍ତ୍ରୀ କାମ କରୁଛେ, ମୁଇଁ କାହିଁ ଯିମି, ସକାଲ ପାଇଲା ପଲାବା, କନ୍ନି ଧରିକିରି ବୋଲଛି। ହଏ, ମିସ୍ତ୍ରୀ କାମ କରୁଛେ ପିଲା। ଓହୋ। ଯେ ଆଗ, ହଁ। ତାହେଲେ ଗୁଟେ କଥା। ହଁ। ଆଜ୍ ଦିନେ ମତେ ଭଲ୍ କରି ଦେଖିଥ ଗୋ। ହଏ। ଆର୍ ପାଇବ ନି ପାଇବ। ମା, କାଇଁ ରେ ବାବୁ? ଆଜି ମରି ଯିମି, ମରି ଯିମି। ଇ ବା, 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 ବା। ଇନେ ନାଇଁ, ଇନେ ନାଇଁ, ଇ ଗାଁରେ ନାଇଁ। ଇନେ ତୋତେ କିଏ ଫିକବା? ଇନେ ବୁଲା ହେଇଯିବା। ଦୂତୀ, ଆଜ୍ ଦିନେ ମତେ ଭଲ୍ କରି ଦେଖିଥ। ଆଜ୍ ଦିନୁ ଆର୍ ପାଇବ ନି ପାଇବ, ଦେଖବ ନି ଦେଖବ, ମହାନ ଦୁଃଖର କଥା। ଯାର୍ ଲାଗି ମୁଇଁ ଏତ୍କି ବଡ଼ ଖୁସିଟେ ହଉଥିଲି ବାବୁରେ, ହଁ। ତାହାକୁ ଯଦି ନି ପାଇମି, ହଏ। ମୁଇଁ ଥାଇ କି ଥାଇ ଲାଭଟା କାଣା? ନେ, ସତ୍ କଥା, ବୁଆ। ଦୂତୀ, ଇନେ ଆଜି ମରି ଯିମି, ମରି ଯିମି। ମାଗୋ। ଆଜି ମରି ଯିମି, ମରି ଯିମି ଗୋ, ଦୂତୀ ମୋହରା ଖାଇ। ସେ ମରବା କଥା ନି କହ। ଏ, ମୋହରା ଖାଇଲେ, ଆଜି ଗୁଟେ ମରିଯିବ ତୁମେ। ମୋହରା ଖାଇଲେ ପୁଟା ମତି ଛିଡ଼ି ଯାସି। ହଁ, ଆର୍ ଉତ୍କି ହେଲେ ଜିଭ୍ ଏତେ ଲମି ଯାସି। ଏ ଗଲା ନାଇଁ, ମୋର ହେନ୍ତା କାଇଁ କଥା କହୁଛ? ହଁ। ସଖା। ହଁ? ଆହୋ ସଖା। ଓ। ଦୂତୀ କାଁ ବୋଲଛନ୍? କାଁ ବୋଲଛନ୍? ଯଦି ବି ମରିଯିବ ବିଷ ମୋହରା ଖାଅ ବୋଲେ ଜିଭ୍ ଲମେଇ ଦେସନ୍ ବୋଲଛନ୍। ହଏ। ଜିଭ୍ ଲମି ବୋଲେ ଲମି ପଛେ ଯିବା, ଜୀବନ ରଖିକିରି କାଏଁ ଲାଭ ଅଛି? ଏକଚୁଆଲି ମନୁଷର ଜୀବନ କାଏଁ ଥି ଯାଏସି ଜାନିଛ? କହିଦେ। ଯଦି ଯିବା ମାହାଜିର ଲାଗି, ତ ଯଦି ବି ମନୁଷର ଜୀବନ ଯିବା ଜମିନର ଲାଗି। ଦୂତୀ, ଆଜି ମରି ଯିମି, ମରି ଯିମି। ଆଜି ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ତୁମେ ନାଇଁ ଆନି ଦେଲ ରାଇ। ରାଇ। ହଏ। ତୁମେ ନାଇଁ ଆନି ଦେଲ ରାଇ ଗୋ ଦୂତୀ ମୋହରା ଖାଇ। ଆଜି ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଆଗୋ ଦୂତୀ, ଆରେ ଦେଖିଛେ ସପନ ମୋର ନାଇଁ ବୁଝୁଛେ ମନ ଗୋ, ନାଇଁ ବୁଝୁଛେ ମନ। ହେ ଦେଖିଛେ ସପନ ମୋର ନାଇଁ ବୁଝୁଛେ ମନ ଗୋ, ନାଇଁ ରୁଚେ ଅରନ। ସତ୍ କଥାଟେ ଦେଉଛେ କହି। ହେ। ସତ୍ କଥାଟେ ଦେଉଛେ କହି ଗୋ ଦୂତୀ ମୋହରା ଖାଇ। ଆଜି ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। କଥା, ସତ୍ କଥା। ତାକେ ଭଲ ପାଉଥିଲି ମୁଇଁ ଗୋ ଦୂତୀ ମୋହରା ଖାଇ। ଆଜି ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଦୂତୀ, ବାବା। ତୁମେ ତୁମର ବିଚାର କର, ଆମେ ଆମର ବିଚାର କରମୁ ନାଇଁ ପିଲା ସକାଳ। ହଁ, ହଁ, ହଁ। ସେ ପିଲା ମୋର ଛୁଆ ପିଲା ଶୁଇଛନ୍। ଘରକେ ଯାଏସି। ଯିବ। ଆଗେ ଦୂତୀ ଚଲିଲେନି ଯଶୋଦା। ହେ ରାଧାପୁରେ ବିଜେ ଭଗବାନ, ହେ ହରି, ହେ ନାରାୟଣ।